ນາງສາວ ສຸພາມາດ ອິດສະຫຼະພັກດີ ລັດຖະມົນຕີປະຈຳສຳນັກນາຍົກລັດຖະມົນຕີ ໄດ້ນຳຄະນະຜູ້ບໍລິຫານສຳນັກງານຄະນະກຳມະການຄຸ້ມຄອງຜູ້ບໍລິໂພກ ຫຼື ຕົວຫຍໍ້ ສຄບ ປະຊຸມຫາລືຮ່ວມກັບກອງບັງຄັບການປາບປາມການກະທຳຄວາມຜິດກ່ຽວກັບການຄຸ້ມຄອງຜູ້ບໍລິໂພກ ກອງບັນຊາການຕຳຫຼວດສອບສວນກາງ ເຖິງແນວທາງການບູລະນາການຄວາມຮ່ວມມື ແລກປ່ຽນຂໍ້ມູນທາງຄະດີ ແລະ ການຮ່ວມລົງພື້ນທີ່ຕວດສອບ ແລະ ຕິດຕາມການກະທຳຜິດໃນກໍລະນີຕ່າງໆ ຢ່າງເຊັ່ນ ການກວາດລ້າງການລັກລອບຂາຍບຸຫຼີ່ໄຟຟ້າ ແລະ ບາລາກູ ລວມເຖິງຄະດີທີ່ສົ່ງຜົນກະທົບຕໍ່ຜູ້ບໍລິໂພກ, ຊຶ່ງໃນປັດຈຸບັນນີ້ຍັງຄົງພົບການກະທຳຜິດທີ່ກ່ຽວຂ້ອງກັບຜູ້ບໍລິໂພກເປັນຈຳນວນມາກເລີຍທີດຽວ. ບາງຄະດີຍັງມີແນວໂນ້ມທີ່ສູງຂຶ້ນ ຫຼື ຮູບແບບທີ່ມັນຊັບຊ້ອນຂຶ້ນ, ມີການໂຄສະນາເກີນຈິງ ເພື່ອຫຼອກລວງຜູ້ບໍລິໂພກ, ທຳໃຫ້ໄດ້ສິນຄ້າທີ່ມັນໄມ່ໄດ້ມາດຕະຖານ, ສິນຄ້າປອມ, ໂດຍສະເພາະຢ່າງຍິ່ງ ສິນຄ້າທີ່ມີການຊື້ຂາຍຜ່ານລະບົບອອນລາຍ ແລະ ເພື່ອຍົກລະດັບຄວາມຮ່ວມມືທັງໃນແງ່ຂອງການສືບສວນສອບສວນ, ຕວດຄົ້ນ, ຈັບກຸມ ແລະ ຂະຫຍາຍຜົນ ເພື່ອສະກັດກັ້ນການກະທຳຄວາມຜິດທີ່ສົ່ງຜົນກະທົບຕໍ່ຜູ້ບໍລິໂພກໃນທຸກມິຕິ. ທັງນີ້ທັງນັ້ນ, ຜູ້ບໍລິໂພກທີ່ພົບສິນຄ້າ ຫຼື ບໍລິການທີ່ມັນໄມ່ເປັນທຳ ຮ້ອງຮຽນໄດ້ທີ່ສາຍດ່ວນ ສຄບ 1166 ຫຼື ຈະເປັນແອັບພລິເຄຊັນ OCPB Connect ເວັບໄຊກໍທີ່ ocpb.go.th ແລະ ສູນດຳລົງທຳທຸກຈັງຫວັດ ຫຼື ຈະແຈ້ງເບາະແສການກະທຳຜິດອາຍາໄດ້ທີ່ສາຍດ່ວນ 1135 ກ່ອນໂອນເງິນ ຫຼື ຊຳລະເງິນ. ແຕ່ວ່າຢ່າງໃດກໍຕາມ, ກ່ອນທີ່ພີ່ນ້ອງປະຊາຊົນຈະໂອນເງິນ ຫຼື ຊຳລະເງິນປາຍທາງ, ກໍຄວນຕວດສອບຕົວຕົນຜູ້ຂາຍທຸກຄັ້ງດ້ວຍນະຄັບ ແລະ ຫຼີກລ່ຽງການຮັບພັດສະດຸເກັບເງິນປາຍທາງທີ່ໄມ່ໄດ້ສັ່ງຊື້ຄັບພີ່ນ້ອງ.